ତୋର ବୋଲେ ଦଶମ ବୋର୍ଡ ପରୀକ୍ଷା କାଲି? ହଁ ତ। ହଁ ତ, ଆଉ କୁଆଡେ ଟିଙ୍ଗି ଟିଙ୍ଗି କିନା ଖାଲି ଢବଡୁଛୁ ଯେ? ତୁମେ ମତେ ମୂର୍ଖ ଭାବିଲୁ କି? ଯେ ଟିକେ ଖେଳି ଖୁଳା ଦେଲେ ମୁଇଁ ଫେଲ ହେଇଯିବି, ଆଁ? ଆଚ୍ଛା। ପରୀକ୍ଷାରେ କୋଉଠି କଣ ଲେଖିବି, କୋଉଠି କଣ କରିବି, ସବୁ ମୋର ସରିଯିବି। ଫେଲ ହବାର ଚାନ୍ସ ନାହିଁ। अच्छा, हमको सिखा रिया है? ହଉ ମା, ମୁଇଁ ପରୀକ୍ଷା ଦେଇ ଯାଉଛି, ଆଁ? ଏଇ, ରହିଲୁ ରେ। କେ କିରା ହେଲା ଯେ ଫେରେ ପଛରୁ ଡାକିଲୁ? ଏ ବାତିରିଆ ଛୁଆ, କ ଭଳିଆ କିରା ଯାଉଛୁ? ସାର୍ଟଟା ଇନ୍ କରିନା ଯାଉନୁ। କେ ମୁଇଁ ଏରା ଇନ୍ ଫିନ୍ କରିବିନି, ମତେ ଏରା ଭଲ ଲାଗେନି। ଦେବି ଦୁଇ ଚାପୁଡ଼ା ଦେଇ, ଆସ ଏଠିକି, ମୁଇଁ ଇନ୍ କରିଦେବି। କେ ମୁଇଁ ଇନ୍ ନାହିଁ କରେ, ତୁ କେନ୍ତି ବୁଝୁନୁ? ଇନ୍ କରିବନି ଇଏ। ଏରା ମା କପି ଭାବିଲୁ କି? ଏରା କାଗଜରା, ମୁଇଁ ବିଲେ ପାଠ ପଢା ଛୁଆ, ମୁଇଁ କପି କରିବି କି? ଏ ପେଟଟା ହୁଗୁଳି ଯାଉଛି ଯେ, ପିଲେଟେ ନାହିଁ ଯେ, ଏରା ମାରିକିନା ଯାଉଛି।